ນີ້ພີ່ນ້ອງ ພາບບັນຍາກາດເນາະ ນາຍບ້ານ ບ້ານດົງນາຂາມເນາະພີ່ນ້ອງ ເດັກນ້ອຍນັກຮຽນເນາະ. ມື້ນີ້ເປັນວັນເດັກ ວັນເດັກແຫ່ງຊາດເນາະພີ່ນ້ອງເນາະ. ຄູນາຍເມືອງເນາະ. ວັນເດັກແຫ່ງຊາດເນາະພີ່ນ້ອງ ຢູ່ໂຮງຮຽນບ້ານດົງນາຂາມເນາະພີ່ນ້ອງ. ມີເດັກນ້ອຍມາ ເປັນມື້ກິດຈະກຳນະພີ່ນ້ອງ. ບ້ານແມ່ເຖົ້າ ບ້ານແມ່ເຖົ້າກັນຍາ. ນີ້ລູກສາວ. ພາບບັນຍາກາດຂ້າງນອກກໍມີເນາະພີ່ນ້ອງເນາະ ມີແຕ່ນາຍເມືອງເນາະ ພໍ່ບ້ານ ບ້ານດົງນາຂາມເນາະ ນາຍເມືອງເນາະ. ພາບບັນຍາກາດຢູ່ນອກພີ່ນ້ອງ. ຖາມແດ່ ຊື່ແນວໃດວະ? ຊື່ເຮີນເນາະ ຂ້ອຍກໍໄດ້ ຊື່ເຮີນ ກໍມາເປັນລູກເປັນເຂີຍຢູ່ບ້ານດົງນາຂາມນີ້ແຫຼະ. ຮູ້ຢູ່ ເປັນເຂີຍຂ້ອຍນີ້ແຫຼະ. ແມ່ນຢູ່ ອັນນີ້ຄູໃຫຍ່ເນາະ ແມ່ນ ຄູໃຫຍ່ບ້ານດົງນາຂາມເນາະ ພີ່ນ້ອງ. ກໍໄດ້ມີໂອກາດນະ ມາຖ່າຍນີ້ແຫຼະ ພາບບັນຍາກາດໂດຍລວມເນາະ ເນາະຄູເນາະ. ທາງບ່າວວີເອງກໍນີ້ແຫຼະ ຄຸນງາມຄວາມດີ. ຂ້ອຍຮ້ອງວ່າປ້າ ແມ່ເຖົ້າເຈົ້າ. ອໍ ນີ້ວັນເດັກເນາະ. ແມ່ນ ວັນເດັກແຫ່ງຊາດ ຄືເພິ່ນມີກິດຈະກຳແລ້ວ ເພິ່ນກໍຈະປິດໂຮງຮຽນເລີຍນະພີ່ນ້ອງ. ເຈົ້າກໍເຂົ້າໄປຂ້າງຫຼັງ ໄປຖ່າຍຂ້າງຫຼັງ. ຂະໜົມເອົາເຂົ້າໄປເລີຍ. ເຂົ້າມາກໍໄດ້. ນາຍບ້ານເນາະ. ໂອ້ຍ ໄປຈັ່ງໝອກເນາະ. ບ່າວວີເອງກໍໄດ້ມີໂອກາດເນາະພີ່ນ້ອງ ໄປວັນເດັກແຫ່ງຊາດນະ ຢູ່ປະເທດ ສປປ ລາວນະພີ່ນ້ອງເອີຍ. ກໍໄດ້ມີຂະໜົມມາສົມທົບຢູ່ເນາະ ເພື່ອຊິເອົາຂະໜົມມາແຈກເດັກນ້ອຍເນາະ. ເດັກນ້ອຍນັກຮຽນກໍປະມານ 100 ກວ່າຄົນເນາະພີ່ນ້ອງ ສາມບ້ານ ສາມບ້ານມາລວມກັນ. ນັ່ງໃສລະ? ມອບກ່ອນ ເອົາເລີຍເດີ ເຈົ້າຍາມມາໃສ່ໃສ່. ບັນດານາຍບ້ານ ແມ່ບ້ານ ການນຳການເມືອງ ການສຶກສາ ລະຕາງໜ້າໃຫ້ທາງຄອບຄົວ ມື້ນີ້ກໍເປັນວັນເດັກ ລະມີຄອບຄົວຂອງນາງຄອນ ແລະ ທ້າວເຮີນນີ້ແຫຼະ ເພິ່ນຈະມາປະກອບສ່ວນເຂົ້າໜົມໃຫ້ລູກໃຫ້ຫຼານເຮົານີ້ແຫຼະ ເພິ່ນເຫັນຄວາມຈຳເປັນລູກຫຼານເຮົາ ຫຼືວ່າມາກໜ້າຫຼາຍຕາ ແລ້ວເພິ່ນໄດ້ມາປະສົບພົບພໍ້ ເພິ່ນມາຈາກຮັບຈ້າງທຳງານຢູ່ແລ້ວນະ ມື້ນີ້ເປັນວັນເດັກ ໂອ້ຍ ເພິ່ນໄດ້ມາເຫັນແລ້ວລະ ເພິ່ນຊິມາປະກອບສ່ວນຂອງນົມຂອງນົມ ໜ້ອຍຫຼາຍກໍນ້ຳຈິດນ້ຳໃຈຂອງເພິ່ນນັ້ນແຫຼະເດີ. ຄັນຊັ້ນລະ ມອບໃຫ້ນາງພອນຂອງຄອບຄົວ ມາມອບເລີຍ ມອບໃຫ້ຄູອາຈານເພິ່ນນີ້ແຫຼະ ມອບເພິ່ນໃຫ້ຄູເພິ່ນນີ້ແຫຼະ ເອີ ຍາຍ ເອີ ນັກຮຽນນີ້ນະ ໂຮງຮຽນບ້ານເຮົານີ້ແຫຼະ ລູກຫຼານເຮົາທັງໝົດນີ້ແຫຼະ. ບໍ່ມີຫຍັງດອກ ບໍ່ມີຫຍັງຫຼາຍເນາະ ມີຂະໜົມມາປະກອບສ່ວນ ທາງໂຮງຮຽນຂອງເຮົາເນາະ ເຖິງອາດຊິບໍ່ຫຼາຍ ກໍມີພໍປະມານເນາະ ພໍໄດ້ປະກອບສ່ວນນຳກັນ. ບໍ່ມີກໍຂໍຂອບຄຸນ ຂອບຄຸນທາງນາຍບ້ານ ທາງເຈົ້າບ້ານເຈົ້າເມືອງນັ້ນແຫຼະເນາະ ເພາະວ່າກໍບໍ່ມີເອງກໍໄດ້ມີໂອກາດພໍດີ ນ້ຳໃຈເລັກໆນ້ອຍໆ ໄດ້ມາປະກອບສ່ວນເນາະ ຂໍຂອບໃຈ. ນັ່ງໄດ້ບໍ່? ເພື່ອນຄະນະປະທານທີ່ເຄົາລົບແລະຮັກແພງ ເພື່ອນບັນດາຄູອາຈານທີ່ນັບຖື ຈຸດປະສົງໃນການເຕົ້າໂຮມມື້ນີ້ ແມ່ນເພື່ອສະເຫຼີມສະຫຼອງວັນທີ 1 ເດືອນ 6 ເປັນກຽດເຕົ້າໂຮມເປັນປະທານຄັ້ງນີ້ ມີໜຶ່ງ ທ່ານ ທອງສີ ສີມະນີວົງ ກຳມະການພັກເມືອງ ເລຂາຊາວໜຸ່ມເມືອງ ຂໍເປັນກຽດຂອງ ສີດາ ອິນທະໂນລາດ ຮອງຫົວໜ້າຈັດຕັ້ງເມືອງ ຂໍເປັນກຽດຂອງ ທ່ານ ວາລະດີ ພົມມະສານ ຜູ້ວ່າການເມືອງສຶກສາ ຂໍເປັນກຽດຂອງ ທ່ານອາຈານ ບຸນເສີຍ ສະຫະພັນແມ່ຍິງໂຮງຮຽນມັດທະຍົມ ຂໍເປັນກຽດຂອງ ທ່ານເລຂາບ້ານ ຄຳສີບ້ານ ສະຫະພັນແມ່ຍິງບ້ານ ຜູ້ອຳນວຍການໂຮງຮຽນ ແລະ ຄູອາຈານ ພ້ອມດ້ວຍນ້ອງໆ ຂໍເປັນກຽດຂອງ ວາລະຕໍ່ໄປ ເຊີນທ່ານ ນາງ ສີພັນ ສະຫະພັນແມ່ຍິງບ້ານ ຂຶ້ນຜ່ານ ຂໍເຊີນ. ພິເສດ ມີຄວາມໝາຍຕໍ່ເດັກ ໃສ່ຊຸກຍູ້ ພັດທະນາ ແລະ ປົກປ້ອງເດັກໃນທົ່ວໂລກ ຕະຫຼອດເຖິງຄວາມສຳຄັນຂອງເດັກທີ່ເປັນອະນາຄົດຂອງຊາດ ເປັນເມັດພືດ ເປັນໜໍ່ແໜງ ສະທ້ອນໃຫ້ຊີວິດໃນມື້ນີ້ ເພື່ອເປັນໄກອະນາຄົດແຈ່ມໃສຂອງປະເທດຊາດໃນຕໍ່ໜ້າ. ບັນດາປະເທດຊາດໃນທົ່ວໂລກ ຈຶ່ງໄດ້ສະເຫຼີມສະຫຼອງວັນເດັກສາກົນຕາມເງື່ອນໄຂໃນສະພາບເສດຖະກິດຂອງປະເທດຕົນເອງ. ການສະເຫຼີມສະຫຼອງວັນເດັກສາກົນປັດຈຸບັນໃນທົ່ວໂລກ ຄື ສປປ ລາວ ການສະເຫຼີມສະຫຼອງວັນເດັກມີສາມວັນ ວັນເດັກສາກົນ ວັນທີ 1 ເດືອນມີນາ, ວັນເດັກຈັກກະວານ ຫຼື ວັນເດັກໂລກ ວັນທີ 20 ພະຈິກ ແລະ ເປັນເດັກແຫ່ງຊາດ ວັນຄອບຄອງຊາດຕາມລັດ ແຕ່ລະປະເທດ ສາກົນ ວັນທີ 1 ມິຖຸນາ ເລີ່ມ 1934 ກອງປະຊຸມສະຫະປະຊາຊາດໃຫຍ່ຂອງ ໄດ້ຮັບຮອງເອົາຄ່າແຕ່ງການເຊີນແຂກເຊີນແລ້ວ ກ່ຽວກັບສິດທິຂອງເດັກເປັນຄັ້ງທຳອິດ ເຊິ່ງໄດ້ປະກາດເດັກມີຄວາມຕ້ອງການໃນການປ້ອງກັນ ແລະ ດູແລເບິ່ງແຍງພິເສດ ລວມທັງການຊຸກຍູ້ສົ່ງເສີມພັດທະນາ ແລະ ເດັກ ປົກປ້ອງທີ່ເໝາະສົມທາງດ້ານກົດໝາຍ ແກ່ເດັກກ່ອນເກີດ ກ່ອນເລີ່ມ ແລະ ຫຼັງເກີດ. ເປັນກິດຈະກຳວັນເດັກແຫ່ງຊາດເນາະພີ່ນ້ອງ ຢູ່ທີ່ບ້ານດົງນາຂາມເນາະ. ມີຕໍ່ມາກອງປະຊຸມໂລກຄັ້ງທຳອິດເພື່ອຄວາມເປັນຢູ່ທີ່ດີຂອງເດັກ ໄດ້ຈັດຂຶ້ນທີ່ເຊີແນວ ປະເທດສະວິດເຊີແລນ ໃນວັນທີ 1 ມິຖຸນາ 2525 ແລະ ກໍໄດ້ປະກາດເອົາວັນດັ່ງກ່າວເປັນວັນເດັກສາກົນ ມາຮອດເດືອນພະຈິກ 1949 ກອງປະຊຸມໃຫຍ່ຂອງສະຫະປະຊາທິປະໄຕສາກົນທີ່ນະຄອນຫຼວງສະຫະພາບໂຊວຽດ ໄດ້ປະກາດເອົາວັນທີ 1 ມິຖຸນາເປັນວັນເດັກສາກົນ ອີກເທື່ອໜຶ່ງ ປະສົງແມ່ນເພື່ອຊຸກຍູ້ສົ່ງເສີມພັດທະນາ ແລະ ການປົກຄອງ ສະເຫຼີມສະຫຼອງວັນເດັກໃນວັນທີ 2 ໃນສອງ ຄືວັນເດັກສາກົນວັນທີ 1 ມິຖຸນາ ແລະ ວັນເດັກຈັກກະວານ ຫຼື ວັນເດັກໂລກທີ 20 ພະຈິກ ວັນສົນທິສັນຍາວ່າດ້ວຍສິດທິເດັກໃນແຕ່ລະປີ ມາຈຸປະສົງນັ້ນ ແນໃສ່ສົ່ງເສີມການມີສ່ວນຮ່ວມການພັດທະນາ ແລະ ປົກປ້ອງເດັກ ສະເຫຼີມສະຫຼອງວັນເດັກສາກົນ ເປັນນາເປັນສະໄໝຕໍ່ສູ່ຊາດໃນເມື່ອກ່ອນ ເຖິງປັດຈຸບັນ ພາຍຫຼັງການສາທາລະນະລັດ ປະຊາທິປະໄຕ ປະຊາຊົນລາວ ໃນວັນທີ 2 ຕຸລາ 2575 ວັນເດັກນ້ອຍສາກົນ 1 ມິຖຸນາ ຂອງທຸກປີ ພວກເຮົາໄດ້ຈັດກິດຈະກຳຕ່າງໆ ເພື່ອໂຄສະນາເຜີຍແຜ່ຢ່າງກວ້າງຂວາງ ທັງກ່ຽວກັບແນວທາງນະໂຍບາຍຂອງພັກລັດ ບັນດານິຕິກຳພາຍໃນ ຄືສົນທິສັນຍາສາກົນ ແລະ ພາກພື້ນຕ່າງໆທີ່ພົວພັນກັບເດັກ ເປັນຕົ້ນ ສົນທິສັນຍາເດັກທີ່ດ້ອຍໂອກາດ ເຊັ່ນ ເດັກພິການ, ເດັກກຳພ້າ, ເດັກທີ່ຖືກປະຖິ້ມ, ເດັກຂາດຂະໜົມ, ເດັກທີ່ຢູ່ໃນກຸ່ມສ່ຽງ, ເດັກທີ່ຢູ່ໃນເຂດທຸກຍາກ ແລະ ເຂດຫ່າງໄກສອກຫຼີກໃຫ້ມີສິດ. ວາລະຕໍ່ໄປ ເຊີນທ່ານຄະນະແຕນ ທ່ານ ຂໍອ່ານ ສາທາລະນະລັດ ປະຊາທິປະໄຕ ປະຊາຊົນລາວ ສັນຕິພາບ ເອກະລາດ ປະຊາທິປະໄຕ ເອກະພາບ ວັດທະນາຖາວອນ. ເມືອງອາດສະພັງທອງ ໂຮງຮຽນອະນຸບານດົງນາຂາມ. ບົດສະຫຼຸບ ຮຽນຫົວໜ້າຫ້ອງການສຶກສາການ ແລະ ກິລາເມືອງອາດສະພັງທອງ ເລື່ອງການຈັດງານສະເຫຼີມສະຫຼອງວັນທີ 1 ເດືອນ 6 2025 ອີງຕາມຂໍ້ຕົກລົງຂອງທ່ານເຈົ້າເມືອງອາດສະພັງທອງ ໃນໜຶ່ງ ສະພາບຈຸດດີ ໜຶ່ງ ຈຸດດີ ໄດ້ກະກຽມພິທີການຈັດງານວັນທີ 1 ເດືອນ 6 2025 ໜຶ່ງ ໄດ້ກະກຽມສະຖານທີ່ທີ່ໂຮງຮຽນປະຖົມດົງນາຂາມ ແລະ ສອງ ມີຜູ້ເຂົ້າຮ່ວມທັງໝົດ ສອງ ການລະດົມທຶນ ຫຼື ວັດຖຸເປັນເງິນ. ໜຶ່ງ ຂັ້ນເມືອງມອບເຂົ້າຫຼົມຈຳນວນໜຶ່ງ. ສອງ ບ້ານດົງນາຂາມມີເຂົ້າຫຼົມໜຶ່ງປິກ. ສາມ ບ້ານນາຫຼັກມີເຂົ້າຫຼົມໜຶ່ງປິກ. ສີ່ ບ້ານນາຄຳໃຕ້ມີເຂົ້າຫຼົມໜຶ່ງປິກ. ຫ້າ ບ້ານນາເອື້ອງມີເຂົ້າຫຼົມໜຶ່ງປິກ. ຫົກ ອາຈານໄມຄຳມີເຂົ້າຫຼົມໜຶ່ງປິກ. ເຈັດ ໂຮງຮຽນມັດທະຍົມປະກອບສ່ວນເປັນເງິນຈຳນວນ 100,000 ກີບ. ຜົນງານການເຄື່ອນໄຫວໃນໜຶ່ງປີຜ່ານມາມີດັ່ງນີ້. ໜຶ່ງ ສິດສອນນັກຮຽນມີ 16 ຄົນ. ການແຂ່ງຂັນກິລາພາຍໃນໂຮງຮຽນມີຫົກຄັ້ງ ມີ 45 ຄົນ. ອະນາໄມລວມມີ 137 ຄັ້ງ ມີ 140 ແຮງງານ. ໄດ້ສ້ອມແປງຮົ້ວໂຮງຮຽນສີ່ຄັ້ງ 117 ແຮງງານ. ຄູສອນຍັງບໍ່ມີປະສົບການໃນການສິດສອນສູງ. ວັດຖຸອຸປະກອນໃນການສິດສອນຮັບໃຊ້ເດັກຍັງບໍ່ທັນຄົບຖ້ວນ. ພາກສະເໜີ ສະເໜີໃຫ້ທາງຂັ້ນເທິງສະໜອງວັດຖຸອຸປະກອນໃຫ້ແກ່ເດັກໂຮງຮຽນຂອງພວກເຮົາແດ່. ຂອບໃຈ. ການອ່ານບົດສະຫຼຸບຂອງໂຮງຮຽນເນາະ. ບົດສະຫຼຸບນະພີ່ນ້ອງ. ຕໍ່ໄປເຊີນຜູ້ຄຸນທຳຂະໜົມກັບນ້ຳຕ່າງໆ ຂໍເຊີນ. ເພິ່ນອ່ານໃບສະຫຼຸບເປັນທີ່ຮຽບຮ້ອຍເນາະພີ່ນ້ອງເນາະ. ຊິຢູ່ໃນວິທີການມອບເນາະພີ່ນ້ອງເນາະ, ມອບຂະໜົມໃຫ້ກັບຄູເນາະ ພາຍໃນໂຮງຮຽນເນາະ. ມີການມອບຂະໜົມເນາະ. ຕັ້ງໄປທາງໜ້າ ຕັ້ງໄປເພື່ອນ ຈະໄປຍອມມັນ ຖ່າຍຮູບມັນກໍງາມເລີຍ. ານມອບຂະໜົມເນາະ ພີ່ນ້ອງເນາະ. ປະກອບສ່ວນຂອງນາຍບ້ານ ແລ້ວກະເຈົ້າເມືອງເຮົາເນາະ. ເພື່ອຊິມອບຂະໜົມໃຫ້ນ້ອງໆ ໂຮງຮຽນເຮົາເນາະ. ຫຼາຍບ້ານເນາະ ໂອ້ ສີ່ບ້ານເນາະ ມີສີ່ບ້ານ ນາຄຳ ນາວັນນະລັກ ນາເອິງ ນາຄຳໃຕ້ ດົງນາຄຳ ມີບ້ານ ຢາກໄປທາງລາວ ລູກເພິ່ນກໍບໍ່ໄດ້ມາເລີຍ. ໂອ້ໂຫ ງອດເດ້. ເຂົ້າສູ່ວິທີການມອບຂະໜົມເນາະ ພີ່ນ້ອງເນາະ. ກະມີນາຍບ້ານ ໃກ້ ເພາະມັນບໍ່ຢາກເຫັນຄົນ. ພິທີການມອບຂະໜົມກະເປັນທີ່ຮຽບຮ້ອຍເນາະ ພີ່ນ້ອງເນາະ. ທ່ານວາລະຕໍ່ໄປ ທ່ານຄອງສີ ສິມມະນຸວົງ ຂຶ້ນໃຫ້ຄຳວ່າ ຂໍເຊີນ. ເອົາເນາະ ເວລາກໍຮ້ອນແດ່ ບໍ່ດົນປານໃດດອກ ກ່ອນອື່ນຂໍຮຽນທາງປະທານຂອງ ທາງເຈົ້າເມືອງເພິ່ນອ່ານບົດສະຫຼຸບໃຫ້ຟັງເນາະ ພີ່ນ້ອງເນາະ. ເຍົາວະຊົນ ມາເຍົາວະຊົນ ຊົມເຊີຍ ກໍຄືທາງທີ່ເພິ່ນໄດ້ສະເໜີໄປກ່ອນຫັ້ນເນາະ ຄືເປັນວັນສຳຄັນອັນໜຶ່ງ ວ່າວັນເດັກນ້ອຍເນາະ ບໍ່ແມ່ນວັນເດັກນ້ອຍສະເພາະເດັກນ້ອຍຂອງລາວເນາະ ທົ່ວໂລກນີ້ຄືວັນເດັກນ້ອຍສາກົນ. ວັນເດັກນ້ອຍສາກົນເນາະ. ວັນເດັກນ້ອຍນີ້ເນາະ ຄືເປັນວັນລັດຖະບານເນາະ ຈັດໃນມື້ເລີຍເນາະ ວັນທີ 1 ມີນາ ວ່າເປັນວັນສ້າງຕັ້ງ ຄືວ່າວັນທີ 1 ມີນາ 1924 ອັນວ່າຖືວ່າຄົບຮອບ 100 ປີເນາະ ປັດຈຸບັນນີ້ກໍເລີ່ມການເນາະ 100 ປີເນາະ ພີ່ນ້ອງເນາະ ທີ່ວ່າໄດ້ຈັດຂຶ້ນມາເນາະ. ຄົບຮອບ 100 ປີເນາະ ຄັນວ່າໄລ່ແທ້ຫັ້ນກໍປີ 2025 ໝົດ ປີ 2025 ກໍຖືວ່າ 101 ປີແລ້ວ. 101 ປີ ພີ່ນ້ອງ ຕັ້ງແຕ່ຈັດກິດຈະກຳວັນເດັກຂຶ້ນມາເນາະ. ວັນທີ 1 ມິຖຸນາ 1924 ເປັນມື້ສ້າງຕັ້ງ ຫຼືວ່າມື້ປະກາດຂອງວັນເດັກນ້ອຍຫັ້ນແຫຼະ. ນັ້ນຄືໃນຈຸດເນາະ ຈຸດໂຮງຮຽນປະຖົມທຳອິດ ໃນນັ້ນກໍຖືວ່າມີຢູ່ປະຖົມອະນຸບານ ປະຖົມສາມ ມີນັກຮຽນທາງນັ້ນໃຕ້ ແຕ່ວ່າມັນກໍຢູ່ໄກກັນເນາະ. ໃຫຍ່ດຽວເນາະ ທາງນີ້ເປັນບ່ອນເຕົ້າໂຮມ ບ່ອນເຕົ້າໂຮມຄວາມສາມັກຄີ ຢູ່ໃຈກາງພໍ່ແມ່ເນາະ ແຕ່ວ່າປີນີ້ຫັ້ນຄືວ່າຫຼຸດລົງເນາະ ປີນີ້ຢູ່ ບ່ອນມາລູກຫຼານນີ້ແຫຼະ ຄືວ່າມີ 11 ຈຸດເນາະ ປີນີ້ ແຕ່ວ່າບ່ອນໃດໃກ້ຄຽງກັນກໍເປັນບ່ອນດຽວ ຄືທີ່ເຮົານີ້ແຫຼະເນາະ ໃນສີ່ຫ້າໂຮງຮຽນ ປັດຈຸບັນນີ້ກໍແມ່ນວ່າມາຢູ່ໂຮງຮຽນ ປີກາຍນີ້ກໍຫຼາຍ 20 ຈຸດເນາະ ນັ້ນກໍຄືວ່ານີ້ເປັນວັນສຳຄັນ ກໍຄືວ່າເປັນມື້ມາຈ່າຍເງິນໃຫ້ລູກຫຼານ ຫຼືວ່າມອບເງິນໃຫ້ລູກຫຼານ ແຕ່ປັດຈຸບັນໃນທົ່ວໂລກ ລາວນີ້ເນາະ ໃນຫັ້ນເພິ່ນໄດ້ກຳນົດເອົາວັນສະເຫຼີມສະຫຼອງວັນເດັກນີ້ເນາະ ວັນທີ 3 ລາງວັນ ວັນເດັກນ້ອຍສາກົນ ໜຶ່ງ ສອງ ວັນເດັກຈັກກະວານເນາະ ຫຼືວັນເດັກໂລກ ແລະ ຄືໃນວັນທີ 20 ວັນເດັກ ແລະ ວັນເດັກແຫ່ງຊາດ ຫຼືວ່າວັນຄອບຄົວແຫ່ງຊາດ ວັນເດັກແຫ່ງຊາດເນາະ ພີ່ນ້ອງເນາະ ຈັດຂຶ້ນເຊົ້າວັນພຸດເນາະ ພີ່ນ້ອງເນາະ. ບ່າວວີຈະເກັບພາບບັນຍາກາດວັນເດັກແຫ່ງຊາດຢູ່ປະເທດລາວເນາະ ໃຫ້ພີ່ໃຫ້ນ້ອງໄດ້ເບິ່ງເນາະ. ມີທັງເຈົ້າເມືອງ ພໍ່ບ້ານ ແມ່ບ້ານ ຄູ ທີ່ໄດ້ເຂົ້າຮ່ວມເນາະ. ຫຼືວ່າກົດຕິດຕາມຕ່າງໆເນາະ ເພື່ອໃຫ້ເດັກນ້ອຍເຮົາ ຕອນນີ້ກະເຈົ້າເມືອງເພິ່ນກະໄດ້ບັນຍາຍສະຫຼຸບຜົນງານໃຫ້ຟັງເນາະ. ມີເຄື່ອງຫຼິ້ນນີ້ແຫຼະ ເຄື່ອງຫຼິ້ນຕ່າງໆ ມາຮຽນມາຊື່ໆ ວ່າມີເຄື່ອງຫຼິ້ນ ສ່ວນໃຫຍ່ ຖ້າພີ່ນ້ອງເພື່ອນໆທ່ານໃດຊິມາຊ່ອຍໂຮງຮຽນບ້ານດົງນາຂາມມາໄດ້ເນາະ ພີ່ນ້ອງເນາະ. ມີປະກອບສ່ວນ ຫຼືວ່າຢາກມາຊື້ອຸປະກອນເຄື່ອງກິລາກໍມາໄດ້ເດີພີ່ນ້ອງ ຢູ່ບ້ານດົງນາຂາມເນາະ. ມາສະໜັບສະໜູນໄດ້ພີ່ນ້ອງ. ອັນນີ້ເພິ່ນກໍມີຫຼາຍໄລຍະ ເວົ້າໃນນາມທາງຫຼາຍຄຳ ເຮົາກໍຄືວ່າ 6 ປີລົງມານີ້ ຄືວ່າເດັກມີສາມໄລຍະ ອັນນີ້ 6 ປີ 5 ປີລົງມາ 6 ຫາ 8 ຄືວ່າຢູ່ໃນ ຫາ 8 ພີ່ນ້ອງ ຊຸມຊົນເນາະ. ຈາກ ປ.1 ຮອດ ປ.5 ເດີ ແມ່ນບ້ານດົງນາຂາມເນາະ. ເປັນເຍົາວະຊົນນີ້ແຫຼະເນາະ ແຕ່ມັດແພງມາ ຖືໄວ້ແລ້ວ ມັດແລ້ວແຫຼະ ເວລາດຶງອອກມາກ່ອນ ກໍຄືມັດກ່ອນ ເວລາເຮົາດຶງອອກ ມັນດຶງອອກງ່າຍ ນັ້ນເນາະ ຄູສອນນີ້ຕ້ອງໄດ້ເອົາໃຈໃສ່ ສອນນັກຮຽນ ສອນເດັກ ສ້າງເດັກ ວ່າເປັນເດັກສະຫຼາດ ຄູສອນເປັນພໍ່ແມ່ ແມ່ຜູ້ໜຶ່ງໃຫ້ຄວາມຮູ້ຄວາມສາມາດຂອງເຮົາ ພໍ່ແມ່ຢູ່ເຮືອນໃຫ້ຄວາມຮູ້ອີກ ວ່າໃນການພັດທະນາເດັກມີຄວາມ ວ່າໃຫ້ເດັກນີ້ມີຄວາມຮູ້ ວ່າ ແລະ ໄທລະດົມປີເນາະ ໂດຍສະເພາະກໍຄືບ້ານໃຫຍ່ເຮົານີ້ແຫຼະ ເດັກເຮົາຫຼາຍ ມາເຂົ້າໂຮງຮຽນຫັ້ນແຫຼະ ແຕ່ວ່າເຂົ້າໂຮງຮຽນໃໝ່ ເຂົ້າໂຮງຮຽນໃນຕາມເກນອາຍຸເນາະ ຢ່າງ 5 ປີລົງມາ ໄດ້ເຂົ້າອະນຸບານຫັ້ນແຫຼະ ເຂົ້າມາທຸກຄົນເນາະ ງ່າຍກໍມີຢູ່ແລ້ວ ເຂົາກໍຢ່າບໍ່ໄດ້ ເພາະເລື່ອງການພັດທະນາຂອງເດັກ ຈາກນັ້ນກໍເຖິງ 6 ປີ ກໍໄດ້ເຂົ້າໃນລະບົບເນາະ ເພິ່ນເວົ້າເລື່ອງນີ້ແຫຼະ ພັດທະນາໄປ ເຮົາຮຽນຈົບໄປແລ້ວ ເຖິງວ່າເຮົາບໍ່ໄດ້ເຮັດຫຍັງ ກໍເຮົາກໍມີຄວາມສຸກເນາະ ວ່າອັນໃດເປັນໄປທາງໃດກໍຖືວ່າສະດວກສະບາຍ. ສອນເນາະ ສອນບໍ່ວ່າໂຮງຮຽນອະນຸບານ ປະຖົມ ຕ້ອງໄດ້ຮູ້ອ່ານ ແມ່ນວ່າມື້ນີ້ບໍ່ໄດ້ໄປເລີຍ ວ່າໃນ ຍັງແຕ່ອາລົມເນາະ ໄຟເຮົາກໍມີຢູ່ໃນເຂດບ້ານ ແລະ ນ້ຳຮອດ ເຈົ້າກໍຊິໄດ້ຫຼາຍເນາະ ຄືວ່າ ຄືວ່າເປັນເນາະ ອັນນີ້ກໍດີເນາະ ຄືວ່າ ຖືວ່າເປັນວັນເດັກປະຈຳປີເນາະພີ່ນ້ອງ ແຕ່ວ່າທຶນການສຶກສາຍັງຂາດອີກຫຼາຍເດີພີ່ນ້ອງເດີ ມີໂອກາດມາຊ່ອຍເຫຼືອເພິ່ນໄດ້ເນາະ ຢູ່ທີ່ບ້ານດົງນາຂາມເນາະພີ່ນ້ອງ. ຕໍ່ໄປຂໍເຊີນຊົມວັນນະຄະດີນ້ອງນ້ອຍປະເທດເຮົາເນາະ. ວ່າບົດຄອນໃນປັນຍາເດັກນ້ອຍສາກົນ. ຂັ້ນຕອນຕໍ່ໄປກໍຊິໄດ້ເບິ່ງນ້ອງໆເພິ່ນຟ້ອນລຳເນາະພີ່ນ້ອງເນາະ. ສຳລັບຄລິບນີ້ກໍຂໍລາໄປກ່ອນພີ່ນ້ອງ ມາເບິ່ງຂັ້ນຕອນຕໍ່ໄປກໍໃຫ້ນ້ອງໆເຕັ້ນລຳຟ້ອນລຳ ໃຫ້ນາຍຄູໄດ້ເບິ່ງຂັ້ນເທິງຂັ້ນສູງໄດ້ເບິ່ງເນາະ ເຈົ້າເມືອງ ພໍ່ບ້ານ ນາຍບ້ານເນາະ.